ଆଉ କଣ, ସତ କଥା। ଆଉ ଚାଳ ଦେବା ପାଇଁ କେହି ନଥିଲେ, ବୁଝିପାରୁଛୁ ତ? ଆବେ ଏ ଆ ପାଇଁ ହେଲୁନି, ଏଇଟା କଣ ଖରାପ ହେଇଗଲା? ଅଛି ନା। ହଁ, ଯା। ଯାଉଛି। ଦିବ୍ୟମା ନମ ଓಂ ବାଣୀ ହିରବେ ଗର୍ଭାୟ ନମ, ମା ମହେଶ୍ୱରାୟ ନମ, ଇଷ୍ଟ ଦେବତାୟ ନମ, ମାତୃପିତାବେ ନମ, କୁଳ ଦେବତାୟ ନମ, ବାସ୍ତୁ ଦେବତାୟ ନମ, ସୂର୍ଯ୍ୟ ଦେବତାୟ ନମ, ଭୂର୍ଭୁବ ସହିତ ଗଣପତି ଗଣନାୟକ ନମତି, ବିଘ୍ନେଶ୍ୱର ବିଘ୍ନ ନାୟକ ନମିତୁ ଭନ୍ତି ନମ, ଗଣପତି ଆବେ ନମତେ ଅତ୍ରା ହେତୁ ଭନ୍ତାବେ ନମ। ଓಂ ଜୟ ଗଣେଶ, ଜୟ ଗଣେଶ, ଜୟ ଗଣେଶ ଦେବ, ମାତା ଦଧି ପାର୍ବତୀ, ପିତା ମହାଦେବ। ଭୂର୍ଭୁବ ଗଣପତି ଗଣନାୟକ ନମତି, ଭୂଦର୍ଶି ଭୂମଦର୍ଶି ମୁକ୍ତିଦର୍ଶି ବିଶ୍ୱ ଭୂମାବେ, ଶ୍ରୀ ବିଷ୍ଣବେ ନମ, ଶ୍ରୀ ବିଷ୍ଣବେ ନମ, ବ୍ରହ୍ମାବେ ନମ, ରୁଦ୍ରାୟ ନମ, ଓಂ ନମୋ ଭଗବତେ ବାସୁଦେବାୟ ନମଃ। ଓಂ ଓମ୍ ଇତି ଗତମନ୍ତ୍ର ବ୍ରହ୍ମାଦି ଗାୟତ୍ରୀ ଛନ୍ଦ ଗାୟତ୍ରୀ ଦେବତା, ହ୍ରୀଂ କ୍ଳୀଂ କ୍ଳୀଂ ଇତି ବ୍ରହ୍ମାଦି ମହେଶ୍ୱର ଦେବତା ନମସ୍ତେ। ଗୋତ୍ରସ୍ୟ ନାଗେଶ ଗୋତ୍ରସ୍ୟ ନା କଣ ପୁଅ ଦେଖେଇବେ? ବାଁ ହାତ, ଡାହାଣ ହାତ ବଢ଼େଇବେ। ଓಂ ବିଷ୍ଣୁ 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 ସ୍ୱାମ୍ୟଂ ଧର୍ମ ବିଷ୍ଣୁ ଶିବନଂ ଚତୁର୍ଭୁଜ ପ୍ରଥମ ପଦం ଧାୟତಂ ସଂକଟ ଗଦାହସ୍ତେ, ମା ଲକ୍ଷ୍ମୀ ନମସ୍ତୁତେ। ସ୍ଥିତି ଭୂଦର୍ଶି ଭୂମଦର୍ଶି ଋତୁଦର୍ଶି ବିଶ୍ୱଧାମ ବିଷ୍ଣୁ ଭୂମାବେ ନମସ୍ତେ। ସର୍ବମଙ୍ଗଳಂ ଭଗବାନ ବିଷ୍ଣୁ, ମଙ୍ଗଳಂ ମଧୁସୂଦନ, ମଙ୍ଗଳಂ ପୁନାକି, ମଙ୍ଗଳಂ ଗରୁଡ଼ ଧ୍ୱଜ, ମାଧବ ମାଧବ ବାକ୍ୟಂ, ମାଧବ ମାଧବ ହରି କରନ୍ତି ସାଧବା ନିତ୍ୟಂ ସକଳ କାର୍ଯ୍ୟ ସମାପ୍ତି। ଭାରତ ଦେଶ ଶୁକ୍ଳ ପକ୍ଷ ବିଦ୍ୟା କ୍ଷେତ୍ରରେ ଆବେ ନମସ୍ତେ। ଶ୍ରୀ ଭାଦ୍ର ମାସ ଆବେ ନମସ୍ତେ। ଶ୍ରୀ ଗୋତ୍ରସ୍ୟ। କ'ଣ ଆଜି ତମର ଖବର କ'ଣ? ଆଜି ପୁରା ହ୍ୟାଣ୍ଡସମ୍ ଦେଖାଯାଉଛ। ହଉ, ତାକୁ ମୁଣ୍ଡ ବୁଲେ। ୟୁଟ୍ୟୁବରେ ଛାଡ଼ିବେ ତାଙ୍କର, ଜାଣିଛୁ ନା? ତୁ ଜାଣିଛୁ, ୟୁଟ୍ୟୁବରେ ଛାଡ଼ିବେ। ଓಂ ଭୂରଶ୍ରୀ ଧୂମରସ୍ୟ ଜ୍ୟୋତିରସ୍ୟ ବିଶ୍ୱଧାମି ବିଶ୍ୱ ଭୂମାବେ ଭୂରଶ୍ରୀ ବିଶ୍ୱକର୍ମାୟ ନମଃ। ଏଟା କେଟଟା ବୁଡେଇ ଦେଇ ଶୁଖେଇ ଦେବେ ଖରାରେ। ନା ମ, ଶୁଖି ପାଣି ଯାଇଛ ଭିତରୁ, ସେଟା ୱାଟର। ଓಂ ଉଲ୍ଲେଖ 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 ଗୋମୟ ଗୋଧାତ୍ରୀ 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 କୁଶତୟ କୁଶତୟ କୁଶତୟ। ଓಂ ଇକ୍ଷଣ ଓಂ ପୂର୍ବ ଦିଗାୟ ସ୍ୱାୟତମତି ପୂର୍ବ ଦିଗାୟ ନମ। ଓಂ ଉତ୍ତର ଦିଗାୟ ସ୍ୱାୟତମ ଉତ୍ତର ଦିଗାୟ ନମ। ଓಂ ପଶ୍ଚିମ ଦିଗାୟ ସ୍ୱାୟତମ ପଶ୍ଚିମ ଦିଗାୟ ନମ। ଓಂ ଦକ୍ଷିଣ ଦିଗାୟ ସ୍ୱାୟତମ ଦକ୍ଷିଣ ଦିଗାୟ ନମ। ଓଂ ଗଂ ଗଂ ଗଣପତି ଗଣପତି ଭାମୟ ନିଧିପତି ନିଧିପତି ଭାମୟ ପଶୁମମାୟ ସ୍ୱାହାୟତಂ ଗଣପତାୟ ସ୍ୱାୟତಂ ଗଣପତାୟ ନମ। ଓಂ ଗଂ ଗଂ ଗଣପତି ଗଣପତି।